ສະຫວັດດີຄ່ະ ຕອນນີ້ເຮົາກໍຢູ່ລາວຄືເກົ່າຄ່ະ. ວັນນີ້ເຮົາຈະພາທຸກຄົນໄປດູບຸນບັ້ງໄຟນະຄະ ບຸນບັ້ງໄຟເມືອງລາວເນາະ. ອະໄລນະ ບ້ານນາຄຳ ເມືອງອາດສະພອນ ແຂວງສະຫວັນນະເຂດນະຄະ. ດຽວເຮົາຕຽມໂຕ ດຽວເຮົາຈະຂີ່ລົດຈັກໄປນະຄະ ທາງຖະໜົນດິນແດງ. ກຳລັງຕຽມຕົວໄປບຸນບັ້ງໄຟກັນນະຄະ. ນີ້ນະຄະ ທາງເຂົ້າງານ ຈອດໃສ່ ໂອ້ ເຂົາກຳລັງຟ້ອນ ເດັກກຳລັງຟ້ອນ. ຮ້ອນມາກ. ເຈົ້າ ອັນນີ້ໄຂ່ລູກນະຄະ ຫຼືໄຂ່ລູກຫວຽດນາມ ທີ່ມັນຈະເປັນຕົວຂ້າງໃນ. ເອົາ ຜ່ານໄປແລ້ວສອງບົດຟ້ອນເນາະ ບົດທີສາມເດີ ບັດນີ້ເດີ ບົດທີສາມນີ້ ເພິ່ນຊິມີນ້ຳຕອກປ່າເນາະ ງານວັດ ໃຈລາວຫວຽດນາມ ເພິ່ນວ່າ ນ້ອງໆ ນັກຮຽນປະຖົມບ້ານນາຄຳເຮົາ ຂໍຮຽນເຊີນລູກຫຼານ ອົດເອົາເດີລູກຫຼານເດີ ຮ້ອນແດດກະໄດ້ເນາະ ຈັກຊິເຮັດຈັ່ງໃດລະ ເພາະວ່າມັນແດດດິນຟ້າອາກາດເນາະ ແນວໃຜເຮັດບໍ່ໄດ້ ຈັດການ ເປັນເລື່ອງປົກກະຕິນະຄະ ບັນຍາກາດໃນງານ. ດຽວຕອນນີ້ເຂົາຍັງ ຂໍສະປອນເຊີໃຫ້ລູກໃຫ້ຫຼານເຮົາເດີ ເຈ້ນ້ອຍເຈ້ໃຫຍ່ ຫຼືວ່າທ່ານຜູ້ຊົມ ທ່ານຜູ້ເບິ່ງທັງຫຼາຍເນາະ. ເອົາ ຄົນລະເລັກລະນ້ອຍ ໃຫ້ລູກໃຫ້ຫຼານເຮົາໄດ້ສານຕໍ່ ພີ່ນ້ອງເຮົາ. ປຽບສອງໜ່ວຍຕາ ສອງແຂນຂາ ຄົນຜູ້ດຽວ ລາວຫວຽດນາມເພື່ອນແພງ ຄວາມເຈັບປືນຢືນຢູ່ຄຽງກັນ ເພື່ອນຢູ່ເມືອງນັ້ນ ເຮົາຢູ່ເບື້ອງນີ້ ສອງເພິ່ນຜູ້ຫຼວງ ອ້ອມທີ່ໝັ້ນແນວຮົບອັນດຽວກັນ. ສຽງປືນເພື່ອນດັງ ພ້ອມໆກັນກັບຂອງພວກເຮົາ. ປຽບສອງໜ່ວຍຕາ ສອງແຂນຂາ ຄົນຜູ້ດຽວ ລາວຫວຽດນາມເພື່ອນແພງ ຄວາມເຈັບປືນຢືນຢູ່ຄຽງກັນ ເພື່ອນຢູ່ເບື້ອງນັ້ນ ເຮົາຢູ່ເບື້ອງນີ້ ສອງເພິ່ນຜູ້ຫຼວງ ຄວາມທີ່ໝັ້ນແນວຮົບອັນດຽວກັນ. ບາສະໂລບ. ສຽງປືນເພື່ອນດັງ ພ້ອມໆກັນກັບຂອງພວກເຮົາ ສອງຊາດລາວຫວຽດນາມ. ຮ້ອນມາກນະຄະ ຮ້ອນອີ່ຫຼີ. ນີ້ເຂົາຈະມີ ຂອງຂາຍນະຄະ ງານບຸນບັ້ງໄຟ ແຕ່ວ່າອັນນີ້ເຂົາໜ້າຈະຍັງໄມ່ໄດ້ຈຸດບັ້ງໄຟນະຄະ ເຂົາໜ້າຈະຟ້ອນລຳກ່ອນກັບເດັກນັກຮຽນ ເດັກນັກຮຽນໃນໂຮງຮຽນໃນບ້ານ. ເອົາ ບົດຟ້ອນບົດທີສາມຜ່ານໄປເນາະ ກ້າວເຂົ້າສູ່ບົດທີສີ່ເດີ ບັດນີ້ ບົດຟ້ອນພູມໃຈທີ່ໄດ້ເກີດເປັນລາວ. ເອົາ ຮັບຂອງຂວັນກ່ອນ ເອົາ ສະປອນເຊີເຮົາ ມາ ມາ ພີ່ນ້ອງ ຫຼາຍໆໂລດ ເຈ້ນ້ອຍເຈ້ໃຫຍ່ເຮົາເນາະ ອຸດໜູນເຈ້ວັນ ແລ້ວກໍເຈ້ແມ່ເຖົ້າຕິ່ງເຮົາ ໃຫ້ຄ້ຳໃຫ້ຄູນເນາະ ໃຫ້ຈະເລີນຈະເລີນ ໃຫ້ຢູ່ດີມີແຮງ ອາຍຸໝັ້ນຂວັນຍືນ ເງິນໄຫຼນອງທອງໄຫຼມາເນາະ. ປະເທດລາວ ເປັນປະເທດທີ່ມີມູນເຊື້ອສິລະປະວັດທະນະທຳທີ່ເກົ່າແກ່ ແລະ ມີຫຼາຍເຜົ່າຊົນດຳລົງຊີວິດຢູ່ຮ່ວມກັນຢ່າງເປັນປຶກແຜ່ນແໜ້ນໜາ. ແຜ່ນດິນຄຳຜືນນີ້ ແດນອັນຍະມະນີແຫ່ງແມ່ນ້ຳຂອງ ມີສຽງແຄນສຽງກອງ ທັງຮີດຄອງປະເພນີທີ່ເປັນເອກະລັກຂອງແຕ່ລະເຜົ່າ ເຊັ່ນ ພາຂວັນ, ບຸນກິນຈຽງ, ບຸນກະເດີ ແລະ ອື່ນໆ ແມ່ນດັ່ງຄຳກອນທີ່ວ່າ ປະເທດລາວກ່ອນກີ້ ຫຼາຍປີຜ່ານມາ ມີຫ້ວຍນ້ຳພູຜາ ປະເພນີກ່າວໄວ້ ອ້າຍເອື້ອຍນ້ອງໃຫຍ່ນ້ອຍ ຫຼາຍເຜົ່າຮ່ວມອຸທອນ ທຸງຊາດລາວຮຸ່ງແຈ້ງ ຈຳປາບານເຮືອງຫົງ ທຸກເຜົ່າຊົນພຽບພ້ອມ ນຳພາສ້າງພັດທະນາ ເປັນສັນຍະລັກບອກໄວ້ ປະຊາເຊື້ອຊາດລາວ ຈິດໃຈຂາວແຈ່ມແຈ້ງ ຮີດຄອງທີ່ສູງສົ່ງ ລົງສູ່ເໜືອ ແລະ ໃຕ້ ທົ່ວແຄວ້ນແດນລາວ ຈຳປາເອີຍ. ຊຸມນາງກະສິງຟ້ອນຫາບແຫ່ໂຮມເຮົາ ມີບາສີຜ້າເຂົ້າໝາກເບັງ ຮົ່ມພັງດອກສະໝັງດອກອົມແກ້ມໝູ່ມັນປາ. ບັດນີ້ຊິໄດ້ປ່າວຮ້ອງເອີ້ນວ່າ ວ່າມາເດີຂວັນເອີຍ ໂອ້ຍ. ຊົມເຊີຍ ຊົມເຊີຍ. ຊົມເຊີຍ. ໂອ້ຍ ເອົາ ສຸດຍອດ ອີ່ຫຼ້າເຮົາກໍໄດ້ເນາະ. ຜ່ານໄປ ຢູ່ເຊົາ ລຽບລ່ອງຕາມແຄມຂອງ ອາໄສຫຼັງຊາຮ້ານນາມ ເປັນບ້ານກ້າງຄູນຄຳ ພັນພີ່ນ້ອງຄຳຜອງເຜົ່າ ເບິດຕາຍາຍທັງລຸງອ່າວ ບ່າວສາວທັງເດັກນ້ອຍ ພົງສາຮອຍສືບຕໍ່ກັນ ພີ່ນ້ອງເອີຍ ພີ່ນ້ອງເອີຍ. ໂອ້ນໍ ອອນຊອນດິນຊອນຫຍ້າ ພຶກສາພືດພັນຂຽວ ເມຂາລຽວ ສຸດຕາ ສາຍທາລາມາທາພື້ນ ມູນມັງພື້ນແຜ່ນກວ້າງ ດວງດາວໄລ່ເດືອນສ່ອງ ງົດງາມ ແລະ ຍໍຍອງ ບ້ານກາງພວນ ໄທເຮົາພີ່ນ້ອງເອີຍ. ໂອ້ນໍ ຂ້ອຍຊິພາພວກພ້ອງ ພີ່ນ້ອງມາລຳລອງ ຂັນໃສ່ກັນໃຫ້ຍືນໝັ້ນ ຂອງເຂົາມູນເດີມອັນປູ່ຍ່າຕາຍາຍພາກັນສ້າງ ມາເດີ ພວກເຮົາຊິພາມ່ວນ ພາກັນສ້າງເມືອງບ້ານໃຫ້ຊຸ່ມເຢັນເດີຄາວນີ້. ໂອ້ນໍ ມາແຕ່ຄັ້ງກ່ອນທີ່ເພິ່ນຜູ້ດີ ແປງສ້າງປັກປູກບ້ານ ເຮືອນບ່ອນອາໄສ ຫຼົບຫຼີກໄພລົມຝົນ ແດດມາໄດ້ນອນສົນຄົນ. ຈັ່ງຊິຖືກຕ້ອງ ຫຼືວ່າໃຫ້ລູກຫຼານເຮົາມີກຳລັງຈິດກຳລັງໃຈຟ້ອນຕໍ່ໄປເນາະ ຫຼືວ່າມີງານມື້ໜ້າອີກກະຊິໄດ້ເຊີນເອົາຄູອາຈານ ຫຼືວ່ານ້ອງໆ ລຳຕັ້ງຫວາຍ. ແມ່ເຖົ້າ ແມ່ເຖົ້າ ຕົບມືໃຫ້ແດ່. ເຂົາແຫ່ໝາກເບັງຕອນໃດ? ບາດນີ້ ແຫ່ໝາກເບັງຕອນໃດ? ຈັກໜ້ອຍ. ໂອ້ ອໍ ບໍ່ໄດ້ຍິນ. ບົດທີສາມ ຕອນຈັກໜ້ອຍ. ໂອເຄ ດຽວເຮົາຈະລໍດູເຂົາແຫ່ຂັນໝາກເບັງກັນນະຄະ. ໄປແລ້ວ ໄປແລ້ວນະຄະ ໄມ່ທັນເລີຍເມື່ອກີ້. ເຈົ້າ ເລັວມາກ. ຂຶ້ນບໍ່ພີ່ນ້ອງ ຂຶ້ນບໍ່? ເຊຍໃຫ້ແດ່. ບັ້ງທີໜຶ່ງຂອງທ້າວພອນ ແລະ ທ້າວທອດເນາະ, ບັ້ງທີສອງເນາະ ທ້າວໄຫຼເນາະ. ເຈົ້າ ບ່າວ ເອົ້າ ອີ່ບ່າວມາທັນບໍ່? ອີ່ບ່າວມາຕອນເຂົາ ກໍເປັນປະເພນີນະຄະ ປະເພນີປະຈຳປີຂອງທາງ ສປປ ລາວນະຄະ. ບັນຍາກາດກໍສະໜຸກສະໜານ ຄົນເຍອະມາກ.